ད་གོ་མ་ཏེ་ནེ་ཨི་ཀ་ཟ་ཆད་ནུ་གོལ་ཆ་ཟ་ནེ་ཕར་ལ་ཏེ་ནེ་ཁོང་ཝོ་ལན་ཊི་ཡར་ཇག་ཀ་དྲུག་བདུན་10 15 སྐྱོད་དེ་ཅང་འདུག་སྟེ་ཡོད། ཁོང་ཚང་མའི་ཕི་ཡ་ད་ཕྱག་དབ་གང་ཤན་ས་ལ་ཟ་ཇུ་ཅེས་ཨིན། ནུབ་རེ་མཁར་གདོང་ནེ་མི་མང་མ་མང་པོ་སྐྱོད་དེ་ཡོད། ཉེ་རང་ཚང་མ་ཨེ་པེགས་བོ་ཌི་ལེ་ཕྱོགས་ནེ་ཡང་སྐྱར་ཐུགས་རྗེ་ཆེ་ཞུ་ཨིན། ཇུ་ལེ། སྤེད་ནེ་མི་མང་མང་པོ་སྐྱོད་དེ་འདུག། ཉེ་རང་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཨིན། ཇུ་ལེ། ལགས་སེ་དཔའ་བོ་ཀ་ཐུབ་ཨ། བསོད་ནམས་དབང་ཕྱུག་སྐུ་མདུན་དེ་རིང་ན་ཞག་མ་20། ལགས་སེ་དོན་རྩེ་ཕི་ཡ་ལགས་སེ་སྲུང་སྐྱོབ་པའི་ཕི་ཡ། ཏེ་ནེ་དོན་ཏང་མ་དོན་ན་བཞུགས་སེ་ནོག་སུའི་ཕི་ཡ། ང་ཏི་ལགས་སེ་ཡོང་ཆ་ཆ་ནེ་ཁྲ་ཁྲུ་ཚོ་ཚང་ཡིག་ཚང་མའི་ཕི་ཡ། ཀ་ལ་ཨི་ཙམ་སྡོམ་པ་མེད་ཀ་ནོག་ཁོང་ལགས་སེ་སྲུང་སྐྱོབ་པའི་ཕི་ཡ་ཡ་ཁྲ་ཁྲུ་ཚོ་ཚང་ཡིག་ཚང་མའི་ཕི་ཡ་ཨི་ཀ་བཞུགས་ཤེས་པོ་ལ་ང་ནུབ་རེ་འགོ་པ་གསུམ་གྱི་པེར་ཛི་ཌེན་ནེ་ཚུལ་ལ། ཡང་དེ་རིང་ཨི་ཀ་ཞལ་འཛོམས་སྐྱོད་ཀ་ནེ་མི་མང་ཚང་མས་ཚབ་ཞུས་ཏེ། ཀ་ལ་མ་སྙིང་ཁུང་རུས་པའི་གཏིང་ནེ་ངས་ལག་གཉིས་ཐལ་མོ་སྦྱར་ཏེ་ཀ་ལ་ཇུ་ཞུ་ལེ། མཉམ་པོ་མཉམ་པོ་ཨ་ཅོ་བསྟན་པ་ལེ། ང་ཏང་ལགས་སེ་སྲུང་སྐྱོབ་པའི་ཕི་ཡ་ཨི་ཀ་ཞག་མ་18 19 དོན་ཏང་མ་དོན་ན་བཞུགས་ཤེས་པང་ཨ་ཅོ་ལ་ང་དང་འགོ་པ་གསུམ་གྱི་ཚབ་ཞུས་ཏེ་ནུབ་རེ་ཨི་ཀ་ཞལ་འཛོམས་སྐྱོད་ཀ་ནེ་མི་མང་ཚང་མའི་ཚབ་ཞུས་ཏེ་ངས་ཡང་ལག་གཉིས་ཐལ་མོ་སྦྱར་ཏེ་ཁོང་ང་ཐུགས་རྗེ་ཆེ་ཞུ་ཞུ་ལེ། དེ་ནེ་བདེན་པའང་ཡིན་ན། ང་ཏང་ཡང་སྤེ་ར་མང་པོ་ཞུ་དགོས་མ་རེ་སུའང་མེད་པའང་ཡིན་ཚུག། ཚང་མ་མཁྱེན་མཁྱེན་པ་ཡིན་ཚུག། ཡིན་ནའང་སྤེ་ར་གཉིས་གསུམ་ཅིག་ཞུ་དགོས་ཤེས་ཁག་ཅན་ཅིག་ཙོགས་ཤིག་བསམ་མ་རག། གཞན་ང་ཙོགས་ཤིག་ག་བིང་སེ་ཟེར་ཅེས་སི་ཅང་སྡོམ་པ་ལགས་སེ་ན་མེད་འགྲོ་པ་ཡིན་ནའང་དེ་རིང་ནུབ་རེ་ན་གཅིག་གཅིག་ཀ་ལ་གཅིག་ནང་ནུབ་རེ་འགོ་པ་ངུན་ནེ་འགོ་ཁྲིད་ཅིག་ཅོ་ཅིག་ནང་ཨི་ཀ་ཚིག་གསུམ་ཞུས་ཏེ་ཁོང་ཨེ་པེགས་བོ་ཌི་ཕྱོགས་ནེ་ཞུ་བ་ཕུལ་ལ་རག། ངེ་ཞིག་ང་ཙོགས་ཤིག་མི་ཡང་ཨི་ཀ་སྐབས་སལ་ཅེས་པ་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ནི། དེ་ནེ་མཉམ་པོ་མཉམ་པོ་ང་ཏང་ལགས་སེ་དོན་རྩེ་ཕི་ཡ་ཚང་མ་ཐུགས་རྒྱུས་ནོག། ང་ཏང་དག་ས་ལེ་མ་ཚད་ལ་དྭགས་མ་ཚད་ཤམ་བྱང་ཐང་མ་ནེ་ནུབ་ར་གང་ཚོང་ཚག་པ་ང་ཏང་ཅིས་ཀ་ངལ་ལེ་ཆེན་ཡོད་ཟེར་ཁན་མོ་ཚང་མ་ཐུགས་རྒྱུས་ནོག། ཡིན་ན་ང་ཏང་ཡོང་ཆ་ཆ་ནེ་ན་སྲུང་སྐྱོབ་པའི་ཕི་ཡ་ཅི་དགོས་ཤེས་ཟིན་ནོག། དོན་རྩ་བཞི་ཀ་ཀ་ལི་ངུན་ནེ་འགོ་ཁྲིད་ཅོས་ཏེ་ང་ཏང་དོན་རྩ་རེ་བོར་ཡོད་ཀ་ནོག། དེ་དོན་རྩ་ངུན་ང་ཏང་མགྱོགས་པ་སྒྲུབ་ཅེས་ལ་ཚང་མས་སྨོན་ལམ་ནང་ཕྱོགས་སྐྱོར་ཅོ་ཅེས་ལ་ངས་ཞུ་བ་ཕུལ་ལ་ལེ། དེ་རིང་ངས་ནུབ་ར་པ་ཚང་མའི་ཚབ་ཞུས་ཏེ་ཨི་སྤེ་ར་ཞུ་དགོས་ཤེས་མ་ཁག་ཅན་དག། ཀྱི་ང་ཏང་ཧྲི་དེ་དེ་ང་ཏང་མེས་པོ་ང་ཏང་དབུས་སྐྱོང་ལགས་སེ་ན་མ་མང་པོ་ཡོད་ཚེ་འདུག། ཡིན་ནའང་དེ་ཙ་ན་ང་ཏང་སྐྱབས་རྗེ་ཁྲིག་སེ་རིན་པོ་ཆེ་སྐུ་མདུན་ནེ་དབུ་བཞུགས་སེ་ན་ལ་དྭགས་པོ་གཅིག་སྒྲིལ་ཅིག་ཚར་གཅིག་ཅོས་པིན། དེ་ན་ནང་བཞིན་ལ་ད་རུང་ཚང་མ་གཅིག་སྒྲིལ་རང་ཅོས་ཟེར་ཏེ་ང་ཡ་ནུབ་ར་པའི་ཞུ་བ་ཡིན་ལེ། གཅིག་སྒྲིལ་ཅོས་ཏེ་ཀྲོག་ཀྲོག་ཅོ་ན་ང་ཏང་ནུབ་ར་པའི་འགྲོ་དོན་མི་འགྲུབ་ཅིག་མི་ཡོང་བསམ་ཁན་མོ་ངས་མི་མང་ཚང་མ་ཞུ་བ་ཡིན། ཡང་སྐྱར་ཏེ་ཀ་སོ་ནང་ཅོས་ད་མ་ན་མ་ན་མ་ན་ནུབ་ར་པ་ཚང་མའི་ཚབ་ཞུས་ཏེ་སྙིང་ནེ་ཐུགས་རྗེ་ཆེ་ཀ་ལེ་ཇུ་ཞུ་ཅེས་ཡིན་ལེ། ཚང་མའི་ཚབ་ཞུས་ཏེ། དེ་རིང་ང་ཏང་ནང་ཚང་ཅིག་ནང་ང་ཏང་ནང་ཚང་ཅིག་ནང་ཟེར་ཟེར་ཅིག་ཆད་ན་ད་མི་ཤེས་པའི་ལྐོག་ལྟ་ཞིག་ག་ཆ་མེད་ད་ཇུ། དེ་ཙོགས་པོ་ང་ཏང་ལགས་སེ་ན་ཁྱོད་ང་མ་ཟེར་བ་ང་ཡིན་ཁྱོད་མེན་ཁྱོད་ཡིན་ང་མེན་མ་ཟེར་ར་ཚང་མ་གཅིག་གཅིག་ཅོས་སེ་ཡི་ལགས་སེ་གཅིག་སྒྲིལ་ཡ་ལགས་སེ་དོན་རྩེ་ཕི་ཡ་གཅིག་སྒྲིལ་རང་ཅོས་ཟེར་སེ་ང་ཡ་ནུབ་ར་པ་ཚང་མའི་ཞུ་བ་ཡིན་ལེ། ངས་ཞུ་བ་ཧྲི་དེ་དེ་ཚང་མ་ང་ཏང་མེས་པོ་ཚང་མ་ཚང་མ་གཅིག་སྒྲིལ་ནང་མཉམ་པོ་འདི་འགྲོ་དོན་ངུན་རྒྱན་ལ་ཁྱེར་ཟེར་སེ་ང་ཡ་ནུབ་ར་པ་ཚང་མའི་ཚབ་ཅོས་ཏེ་ཞུ་བ་ཕུལ་ལ་ཇུ། དེ་རིང་